فاتك السلام عليكم. وعليكم السلام ورحمة الله. أكم نقارا؟ طيب. نقال الحمد لله فيا بتي. طيب. أنا رشادي جدا ما قاعد مرة نسيت ولا جل بيتا بشاشرة. والله سيربك كي إيه؟ سيربك كي أفريقيا جل سنة رجعتي. سيربك كي أفريقيا جل سنة رجعتي سيدا والله سيربك كي مرة فردين تري. Hello. Badana tole wallahi bhai ye bare dega baroto je tela ka jalo to je te tela nu jiradu gift ko nu jiradu wallahi rabbi ajra chituga amin ma ga sirba haruna ramaya duran sirbide te ko gusa amma sirbi ga te ta malika haruna amma devke tibiti haruna ramaya nu devera alhamdulillah isa se ga nu musirbi ga mal to ko musirbi duga إيه؟ أبشر. إيه نسيب والله سجال لنا نسيب من جمّا سجال الله بشاشة بوت سجال لنا قاعد يسيب والله. إيه؟ بار يشولا يته؟ غاري. إيه ये बशाया चुरी का कुमार मगज़ी के जाते के नुबरत मो إلى كل فاتة بتاعرتي هيك كتاوي أكنا جنو والله إيه سربك ما ندكتة توكا وغير ما كنا كان سربتو ما قطوي لا بولتوي ندربتو قطوكيش ada di madu di kerjaan tu album tu ya kan dua kaisa tu berputar lela kerjaan tu والله جد إيشي ini sah ये न नगे जी मेरे वाला है मेरा जी सगल तो माना जी मैं तो कुछ भी को amma udah di dasaran dia muka कदी ये बका जवाब से जालन लगा ये ada ऐसी गाँव तो कोई रब्बी जरे इंशाल्लाह वाला कर रहा इस घर के ज़रूर तो मोसी से बनला tole marah दी में फिर तक बुरा वाला है tole mundu ये नु को तो शिनगान नु को ता इंता बिजे ना तो बुरा कहती tole ऐसी गुरबान म्यूजिक है तो गुरबान तो कोई सिर्फ बिसेरा गोजे में हुई थी गोजे में ऐसी में कौन सी सिर्फ गुरसी लगे फट सके के bannya ada semua tu kan enggak hello Andiya nish fati salam no allo nyum mandi nish alhamdulillah ये मरी है यार मैं आलियान ची ये देश में हमरो मुझिका अफ्रीका में से पंचू እውነት በቃ አብቹ የተናገረው ነገር እውነት አረክሽ አንቺ አይደል እመቤቴን ወይ በጣም እንወድሻለን እኔ እንዴ እንደማራለት ሙዚቃ ብሄር የለውም ዘር የለውም ታውቂያለሽ አይደል አዎ ኢንተርናሽናል ነው ይሄ አንቺ ደግሞ እውነት እስከ አፍሪካ ድረስ እንደምትመሩ በትክክል አሳይቷቸዋል ተረኛነታችሁን በግልጽ አሳያቸዋል እንዴ አላህ ይስጥል ማነው ሲቤ አንበርበር ባላለሁኝ ሙዚቃሽን እንግዲህ ቀን ተሌትም ማዳምጠው አፍሪካ ያለችው አሁን ስለ ሀሮ አረማያ ምናምን ነገር ልጁ አሁን ነግሮኝ ነበር ረሻድ ሀሱ ጋር ቁጭ ብለን እያወራን እንዴው ለምን አዘፈነችም ይሄን ነገር እስጠይቃት ብለን አሁን አዲስ አበባ ደውለን ሀበሻሻ እኔ ብቻ ነው ቀን ስራ የምሰራው እንደምንም ብያውን በቃ ስልክ አግኝቶ እሱ ደውልልሽ እስቲ ትንሽ በድምፅሽ ትንሽ አንጉራጉሪ ትንሽ እስቲ ይሁን ደስ ያለሽ ሙዚቃ እሺ በኋላ ደውል ስልኩን ልውሰድ እንዴ እሺ ለማንኛውም እስቲ ወዲያ ምንድነው ወዲያ እዚህ ማትመጭም እንዴ አንድ እንግዲህ የኛ የጎጀመን አንድ ጎጀምሙ እኮ ራሱን አላወቀም እንጂ ወረሞንን እኮ እኛም እኔ አሁን ፎጣ ለብሼ እዚህ ስመጣ እነሱ ናቸው የሚያለሱኝ እኮ ዘመዶቼ አይደል ኦኬ ተቆጣለ ወይስ ማን እኔ የይልማና ዴንሳ ልጅ ነኝ አንቺ ጎጀም አባዬ ሞላለሽ ሞላርግሽ እንዲያው ቡና ለቀማ አይደል
ቡና እየለቀምኩኝ ከቡና ውስጥ ቁጭ ብዬ ያለ ሙዚቃ ምናምን ሳንጎራጉር ዝም ብሎ ያዳምጡኛል አይደል? አዎ ባሳይሽ ለኔም ታንጉራል ኧረ አንጎራጉራለሁ እኔ ፋጥዬ ላንቺ እንጉርጉሮው እንተይው ላንቺ እንደው ገብርኤል ዛሬ ገብርኤል አይደል እንዲሁ ገብርኤል ስም እሺ ብትይኝና እንዲሁ ወደ ቤት መጪ አሳይሽ ነበር በቤቱ እሺ ወድሻለሁ ፋጥዬ ሰላም ሁኚ ልጄ ቆንጆ እሺ ሰላም እሺ መልካም ቀን ይሁንልሽ ገብርኤል ይስጥልኝ ጅብሪል ይስጥልኝ ማለት እኮ ነው ያው ነው እሺ እንዳት እሺ